ܫܒܬܐ ܕܥܒܪ ܡܘܕܟܪܝ ܒܬ ܡܦܠܚܚ ܠܗ ܟܬܒܐ ܬܘܪܨ ܡܡܠܠܐ. ܐܗܐ ܟܬܒܐ ܝܠܗ، ܐܢ ܐܝܬܠܘܟܘܢ ܒܝܬܐ، ܟܐ ܡܨܝܬܘܢ ܦܬܚܝܬܘܢ ܠܗ، ܝܕܥܝܬܘܢ ܩܐ ܡܘ ܟܬܒܐ ܡܦܠܘܚܐ ܝܘܚ ܘܡܐܝܟܐ ܫܪܘܝܐ ܝܘܚ. ܝܠܗ ܬܘܪܨ ܡܡܠܠܐ، ܝܢ ܓܪܡܛܝܩܐ، ܒܠܫܢܐ ܐܬܘܪܝܐ ܣܘܕܝܐ، ܒܝܕ ܢܡܪܘܕ ܣܝܡܘܢܘ، ܪܒܝ ܢܡܪܘܕ، ܐܠܗܐ ܡܢܚ ܠܗ، ܟܘܪܘܫ ܒܢܝܡܝܢ، ܫܒܝܩܐ ܝܠܗ ܚܡܫܐ ܐܫܬܐ ܕܐܢܝ ܟܬܒ̈ܐ ܘܟܬܒ̈ܐ ܐܚܪ̈ܢܐ ܙܐ. ܚܕ ܕܟܪܐ ܪܒܐ ܒܣܝܡܐ. ܟܘܪܘܫ ܒܢܝܡܝܢ ܡܢܚܐ ܐܡܝܪܗ ܐܢܐ ܝܠ̈ܐ ܠܝܬ ܠܝ، ܐܝܢܐ ܐܢܝ ܐܫܬܐ ܕܐܢܝ ܟܬܒ̈ܐ ܡܢ ܝܠ̈ܝ ܒܘܫ ܙܘܕܐ ܟܐ ܒܥܝܢ ܠܗܘܢ، ܣܒܒ ܒܝܕܥܝܐ ܝܘܢ ܟܡܐ ܝܘܬܪܢܐ ܒܬ ܡܛܝ ܩܐ ܝܠܘܦ̈ܐ ܕܒܢܝ̈ ܐܘܡܬܐ. ܐܗܐ ܟܬܒܐ ܝܠܗ، ܒܬ ܡܦܠܚܚ ܠܗ، ܘܫܪܚ ܡܢ ܫܘܪܝܐ. ܟܡ ܡܢ ܫܘܪܝܐ، ܓܘ ܦܣܘܩܐ ܩܕܡܝܐ، ܚܕܟܡܐ ܢܘܗܪ̈ܐ ܓܘܢܝ̈ܐ ܝܗܒܠܗ، ܢܘܗܪ̈ܐ ܟܠܢܝ̈ܐ، ܟܠ ܚܕ ܟܬܒܐ ܕgrammar ܝܢ English ܗܘܐ، ܝܢ ܠܫܢܐ ܐܬܘܪܝܐ ܗܘܐ، ܫܘܪܝܐ ܒܬ ܚܙܝܬܘܢ ܚܕܟܡܐ ܢܘܩܙ̈ܐ ܟܠܢܝ̈ܐ ܡܕܟܘܪܐ ܝܢܐ، ܗܝܓܗ ܒܪܫܚ ܝܢܐ ܥܠ ܩܛܥ̈ܐ ܦܪ̈ܝܫܐ ܕܠܫܢܐ. ܚܕ ܗܡܙܘܡܐ ܝܠܗ ܒܘܬ ܬܘܪܨ ܡܡܠܠܐ. ܬܘܪܨ ܡܡܠܠܐ، ܚܙܚ ܡܘܕܝ ܝܠܗ. ܬܘܪܨ ܡܡܠܠܐ ܐܡܝܪܢ ܗܪ ܗܘ ܓܪܡܛܝܩܐ ܝܠܗ، ܒܠܫܢܐ ܕܐܢܓܠܝܣ ܐܡܪܚ ܩܐ ܕܝܗ grammar. ܬܘܪܨ ܡܡܠܠܐ. ܟܠܗ ܥܠܡܐ ܠܐ ܗܡܙܡ ܚܕ ܠܫܢܐ. ܐܗܐ ܟܠܢ ܟܐ ܝܕܥܚ ܠܗ. ܠܫܢܐ ܐܬܘܪܝܐ ܚܕ ܡܢ ܒܠܟܐ ܕ1300، 1500 ܠܫܢ̈ܐ ܕܕܘܢܝܐ ܝܠܗ. ܡܐܟܐ ܡܠܡ ܝܠܗ ܩܕ ܟܠ ܐܢܫ̈ܐ ܚܕ ܠܫܢܐ ܠܐ ܗܡܙܡ. ܐܝܬ ܒܕܘܢܝܐ ܪܒܐ ܠܫܢ̈ܐ، ܘܟܠ ܠܫܢܐ ܐܝܬ ܠܗ ܩܢܘܢ̈ܐ ܕܝܠܢܝ̈ܐ ܕܗܡܙܡܬܐ ܘܟܬܒܬܐ. ܩܢܘܢ̈ܐ ܕܝܠܢܝ̈ܐ، ܝܥܢܝ ܩܢܘܢ̈ܐ ܦܪ̈ܝܫܐ، ܩܢܘܢ̈ܐ مخصوص، ܝܥܢܝ ܩܢܘܢ̈ܐ ܕܡܘܕܝ ܬܡܐ ܡܠܘܦܢ ܝܢܐ، ܒܘܬ ܗܡܙܡܬܐ ܝܢܐ ܘܒܘܬ ܟܬܒܬܐ. ܒܣ ܬܘܪܨ ܡܡܠܠܐ ܐܗܐ ܝܠܗ ܚܕܟܡܐ ܩܢܘܢ̈ܐ ܝܢܐ ܩܐ ܝܠܦܬܐ ܕܟܬܒܬܐ ܘܗܡܙܡܬܐ ܕܠܫܢܐ ܬܪܘܨܘܬܐ. ܬܘܪܨ ܡܡܠܠܐ ܟܘܢܫܐ ܝܠܗ. ܟܘܢܫܐ ܝܥܢܝ ܥܠ ܥܘܕܠܐ، ܚܕ ܬܢܚ ܡܘܕܝ، ܚܕ collection ܝܢ ܚܕ مجموعة ܕܟܠܗ ܩܢܘܢ̈ܐ، ܟܠܗ ܩܢܘܢ̈ܐ ܥܠ ܥܘܕܠܐ ܓܡܥܚ ܠܗܘܢ ܩܐ ܗܘܐ ܚܕ ܟܘܢܫܐ ܕܡܠܘܦܐ ܝܢܐ ܠܗܡܙܘܡܐ ܘܠܟܬܒܐ ܚܕ ܠܫܢܐ ܡܘܬܗܪ ܬܪܝܨܐܝܬ. ܬܪܝܨܐܝܬ، ܝܥܢܝ ܕܘܙ. ܬܪܝܨܐܝܬ. ܬܪܝܨܐܝܬ، ܝܥܢܝ ܕܠܐ ܚܠܛܐ. ܒܣ ܬܪܝܨܐܝܬ ܝܥܢܝ ܕܠܐ ܚܠܛܐ. ܐܬܐ ܚܙܚ ܗܡܙܡܢ̈ܐ ܡܘܕܝ ܝܢܐ. ܒܗܡܙܡܬܐ ܘܟܬܒܬܐ ܟܐ ܦܝܫܝ ܡܘܦܠܚܐ ܗܡܙܡܢ̈ܐ. ܐܢ ܡܢܕܝܢ̈ܐ ܟܠ ܝܘܡܐ ܡܘܝܕܠܐ ܒܝܗܒܐ ܒܫܩܠܚ ܒܝܗ ܡܘܕܝ ܝܢܐ؟ ܗܡܙܡܢ̈ܐ ܝܢܐ. ܘܐܢܝ ܗܡܙܡܢ̈ܐ ܐܢܝ ܝܢܐ ܩܕ ܓܘ ܟܬܒܬܐ ܙܐ ܟܐ ܡܦܠܚܚ ܠܗܘܢ. ܗܪ ܕܚܙܐ ܠܘܟܘܢ ܬܡܐ ܚܕ ܗܡܙܡܢ̈ܐ ܕܡܘܠܦ ܠܢ، ܒܒܐ. ܐܝܐ ܝܗܘܐ ܚܕ ܗܡܙܡܢ. ܒܒܐ ܚܕ ܗܡܙܡܢ ܝܗܘܐ. ܐܝܟ ܡܘܕܝ؟ ܬܐ. ܡܪܝܐ. ܫܩܘܠ. ܐܝܠܢ̈ܐ. ܡܪܚܡܢܘܬܐ. ܘܪܒܐ ܐܚܪ̈ܢܐ. ܝܘܠܝܘܣ، ܫܘܝܐ، ܐܗܐ ܗܡܙܡܢ ܝܠܗ. ܓܢ، ܘܪܩܘ، ܣܪܓܘܢ. ܐܢܝ ܣܬܘܠܝ̈ܐ ܝܗܘܐ ܠܐܟܐ ܐܕܝܘܡ، ܗܝ ܒܣܝܡܐ ܕܠܐ ܫܒܝܩܢ ܡܕܘܫܝ، ܘܕܪܣܐ ܙܐ ܝܠܝܦܐ ܝܢܐ ܒܚܫܒܢ ܪܒܐ ܨܦܝܝ. ܒܣ ܗܡܙܡܢ̈ܐ ܗܘܐ ܠܗܘܢ ܡܘܕܝ؟ ܐܢܝ ܝܢܐ ܕܟܐ ܡܦܠܚܚ ܠܗܘܢ ܓܘ ܟܬܒܬܐ ܝܢ ܓܘ ܗܡܙܡܬܐ. ܐܢܝ ܗܡܙܡܢ̈ܐ ܐܝܡܢ ܕܡܬܘܝܐ ܝܘܚ ܒܬܪ ܐܘܕܠܐ، ܝܢ ܒܟܬܒܐ ܝܘܚ ܒܬܪ ܐܘܕܠܐ، ܡܘܕܝ ܝܗܒܢ ܝܢܐ؟ ܡܐܡܪܐ. ܝܗܒܢ ܝܢܐ ܚܕ ܡܐܡܪܐ، ܒܠܫܢܐ ܕܐܢܓܠܣ ܬܢܚ ܠܗ sentence، ܒܠܫܢܐ ܕܦܪܣܝ ܬܢܝ ܠܗ جملة، ܕܥܪܒܝ جملة. ܗܪ جملة ܝܠܗ. ܪܒܐ ܨܦܝܝ. ܐܝܐ ܝܠܗ ܡܘܕܝ؟ ܡܐܡܪܐ. ܗܡܙܡܢ̈ܐ ܡܬܚ ܠܗܘܢ ܒܬܪ ܐܘܕܠܐ. ܬܡܐ ܐܝܬ ܗܘܐ ܠܢ ܚܒܪ̈ܢܐ، ܬܐ، ܡܪܝܐ، ܫܟܘܠ، ܐܝܠܢ̈ܐ، ܡܪܚܡܢܘܬܐ. ܟܠ ܚܕ ܡܢ ܕܐܢܝ ܟܐ ܡܨܚ ܡܬܚ ܠܗ ܓܘ ܚܕ ܡܐܡܪܐ. ܬܐ ܘܚܙܐ ܠܝ ܐܝܬ ܪܒܐ ܐܝܠܢ̈ܐ ܓܘ ܕܪܬܐ، ܫܟܘܠ ܚܕ ܘܪܕܐ ܫܦܝܪܐ. ܐܢ ܟܠ ܚܕ ܡܢ ܕܐܢܝ ܟܐ ܡܨܚ ܡܬܚ ܠܗ ܓܘ ܪܒܐ ܗܡܙܡܢ̈ܐ ܘܬܪܨܚ ܚܕ ܡܐܡܪܐ. ܐܗܐ ܡܐܡܪܐ ܡܘܕܝ ܗܪ ܓܪܓ ܗܘܐ؟ ܒܐܡܪܐ ܐܝܬܠܗ ܚܕ ܡܥܢܝܐ، ܚܕ ܣܘܟܠܐ ܡܫܡܠܝܐ. ܡܫܡܠܝܐ ܝܥܢܝ ܟܡܝܠܐ، ܝܥܢܝ كامل. ܐܝܬܠܗ ܚܕ ܡܥܢܝܐ، ܚܕ ܣܘܟܠܐ ܡܫܡܠܝܐ. ܡܐܡܪܐ ܒܣ ܓܪܓ ܗܘܐ ܗܕܟ ܗܘܐ ܠܗ ܚܕ ܣܘܟܠܐ كامل، ܡܫܡܠܝܐ. ܪܒܐ ܨܦܝܝ. ܓܘ ܣܗܡܐ ܩܕܡܝܐ ܝܠܦ ܠܢ ܒܘܬ ܐܬܘܬ̈ܐ. ܒܘܬ ܐܬܘܬ̈ܐ. ܚܙܐ ܠܢ ܚܒܪܐ ܒܒܐ. ܐܗܐ ܚܒܪܐ ܒܒܐ ܡܢ ܡܘ ܙܪܝܙܐ ܝܠܗ؟ ܡܢ ܡܘ ܬܪܝܨܐ ܝܠܗ؟ ܡܢ ܐܬܘܬ̈ܐ، ܠܐ ܝܠܗ؟ ܐܬܘܬ̈ܐ. ܒܐ، ܒܐ، ܚܪܬܐ ܙܐ ܐܠܦ ܝܗܘܐ. ܐܢܝ ܥܠ ܐܘܕܠܐ ܒܘܫ ܝܢܐ، ܙܪܘܙܐ ܝܢܐ ܡܘܕܝ؟ ܬܪܘܨܐ ܝܢܐ ܚܕ ܚܒܪܐ. ܒܣ ܐܬܘܬ̈ܐ ܙܪܘܙܐ ܝܢܐ ܚܒܪܐ، ܗܡܙܡܢ̈ܐ ܬܪܘܨܐ ܝܢܐ ܡܐܡܪ̈ܐ. ܡܢ ܗܡܙܡܢ̈ܐ ܒܐܬܝܐ ܝܢܐ ܡܐܡܪ̈ܐ، ܡܢ ܐܬܘܬ̈ܐ ܒܐܬܝܐ ܝܢܐ ܗܡܙܡܢ̈ܐ. ܪܒܐ ܨܦܝܝ. ܐܢܝ ܐܪܒܥܐ ܚܡܫܐ ܣܥܬ̈ܐ ܥܕܢܐ ܡܘܚܬܐ ܒܨܘܪܬܐ ܝܠܗ، ܒܟܬܒܢ ܙܐ ܣܒܒ ܐܡܪܝ ܐܗܐ ܣܗܡܐ ܩܐ ܕܐܢܝ ܦܪ̈ܨܘܦܐ ܝܠܗ ܕܝܬܝܒܐ ܝܢܐ ܒܝܬܐ ܘܒܝܕܥܝܐ ܝܢܐ ܠܫܢܐ، ܒܝܕܥܝܐ ܝܢܐ ܒܘܫ ܙܘܕܐ ܝܠܦܝ. ܚܒܪ̈ܢܐ ܕܐܝܬܠܢ ܝܗܘܐ ܗܘ ܩܕܡܝܐ ܬܘܪܨ، ܬܘܪܨ ܡܡܠܠܐ. ܠܡܕܐ ܟܡܐ ܡܒܝܘܢܐ ܝܢܐ. ܡܒܝܘܢܐ ܝܢܐ. ܪܒܐ ܨܦܝܝ. ܬܘܪܨ ܡܡܠܠܐ. ܐܗܐ ܗܘܝ ܠܗ ܡܘܕܝ؟ ܓܪܡܛܝܩܐ ܝܢ grammar. ܘܚܒܪܐ ܐܚܪܢܐ ܝܠܦ ܠܢ ܝܗܘܐ ܗܡܙܡܢ̈ܐ. ܗܡܙܡܢ̈ܐ. ܐܢܐ ܟܬܝܒܬܝ ܠܐ ܝܠܗ ܫܦܝܪܬܐ ܓܢܝ، ܚܕܪܝܐ ܡܢܗ ܐܝܬܠܝ ܩܒܠܬܐ، ܐܝܢܐ ܐܚܬܘܢ ܠܐ ܕܒܩܝܬܘܢ ܠܝ. ܗܡܙܡܢ̈ܐ. ܗܡܙܡܢ̈ܐ. ܚܒܪܐ ܕܐܪܒܥܐ ܠܐܟܐ ܝܠܦ ܠܢ ܝܗܘܐ ܡܐܡܪܐ. ܙܐ ܝܠܗ ܬܡܐ؟ ܡܐܡܪܐ، ܡܐܡܪܐ، ܡܝܡ ܙܠܡܐ ܡܝܡ، ܪܝܫ ܙܩܦܐ ܐܠܦ ܪܐ، ܡܐܡܪܐ. ܚܪܬܐ ܐܝܬ ܗܘܐ ܠܢ ܡܘܕܝ؟ ܐܬܘܬ̈ܐ. ܐܬܘܬ̈ܐ. ܪܒܐ ܨܦܝܝ. ܐܢܝ ܝܢܐ ܐܠܦ ܒܝܬ، ܓܘ ܦܬܐ ܕܬܪܝ ܬܢܘܝܐ ܝܠܗ، ܡܢ ܕܗܝ ܠܝܬ ܠܢ ܫܘܠܐ ܡܢ ܩܠܗ، ܘܒܬ ܐܠܦ ܒܝܬ ܟܐ ܝܕܥܝܬܘܢ ܐܢܝ ܓܡܘܥܐ ܝܢܐ ܓܘ ܫܒܥܐ ܬܡܢܝܐ ܚܒܪ̈ܢܐ، ܐܝܢܐ ܡܢ ܕܐܢܝ ܙܐ ܒܬ ܥܒܪܚ ܣܒܒ ܠܐ ܝܠܗ ܚܕܟܐ ܐܢܢܩܝܬܐ ܕܐܬܐ ܕܐܢܝ، ܘܙܐ ܪܒܐ ܓܗ̈ܐ ܐܢܫܐ ܡܢܫܘܝܐ ܝܠܗ. ܠܫܢܐ ܕܝܢ ܒܐܡܪܐ ܠܝܬ ܐܬܘܬ̈ܐ ܩܠܢ̈ܐ، ܠܫܢܐ ܡܥܪܒܝܐ. ܠܫܢܐ ܡܥܪܒܝܐ. ܒܘܬ ܕܐܗܐ ܡܘܕܝ ܠܢ ܩܕ ܐܝܬܠܢ ܡܘܕܝ؟ ܩܠܐ ܐ، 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 ܐܘ، ܐܘ، ܐܝ، ܐܢܝ ܝܢܐ ܒܠܫܢܐ ܕܐܢܓܠܝܣ ܬܢܘܝܐ ܝܘܚ ܡܘܕܝ؟ ܒܠܫܢܐ ܕܐܢܓܠܝܣ، ܬܢܘܝܐ ܝܘܚ، ܠܐ، ܩܐ ܩܠܐ ܡܘ ܒܬܢܚ ܠܫܢܐ ܕܝܢ؟ Sounds، ܩܠܐ. ܩܠܐ. ܘܐܠܒܬ ܦܠܝܬܐ ܬܡܐ ܪܒܐ ܝܢܐ، ܠܝܬ ܠܢ ܫܘܠܐ. ܠܐܟܐ ܡܛܝܐ ܝܘܚ ܥܠ ܣܗܡܐ ܕܬܪܝ ܕܐܗܐ ܚܘܪܙܐ، ܗܠ ܣܥܬ 7 ܦܪܩܚ، ܒܚܝܠܐ ܕܐܠܗܐ ܒܘܫ ܙܘܕܐ ܗܕܪ̈ܝܬܐ ܒܬ ܗܘܝ ܠܢ ܩܐ ܫܒܬܐ ܕܒܐܬܝܐ ܝܠܗ. ܘܗܠ ܕܗܝ ܥܕܢܐ ܣܦܘܝܘܟܘܢ ܝܘܢ ܒܪܚܡܐ ܕܡܪܝܐ، ܗܘܝܬܘܢ ܒܣܝܡ̈ܐ.